ທຳງານເໝືອນເດີມຄັບ ແຕ່ວ່າໄມ່ມີລູກຄ້າ ງຽບເກີນ. ດຽວບາຈິດຖ່າຍບັນຍາກາດໃຫ້ລອບໆ ໃຫ້ FC ໄດ້ເບິ່ງເນາະ. ບັນຍາກາດລອບໆ ບ່ອນເຮັດງານຢູ່ບ່ອນນີ້ ກາງຄືນຈະມີດົນຕີສົດໃຫ້ຫຼິ້ນນຳ. ນີ້ນາງເອກເພິ່ນ ດົນຕີສົດ. ນີ້ບັນຍາກາດລອບໆເນາະ ສວຍງາມເນາະພີ່ນ້ອງເອີຍ. ເອີ້ນລູກຄ້າແດ່. ຄັອກເທວ ເມນູອາຫານ ມີອາຫານໄທ ອາຫານໄທຜັດກະເພົາມັດສະໝັນ. ບັນຍາກາດຢູ່ນີ້ສວຍງາມຂະໜາດພີ່ນ້ອງເອີຍ. ໂອ້ຍເນາະ ບັນຍາກາດຍາມຄ່ຳຄືນ. ທາງນອກກໍຈະເປັນຖະໜົນເຍົາວະລາດສະຕຣີດຟູດເນາະ. ເກັບພາບບັນຍາກາດໃຫ້ FC ໄດ້ເບິ່ງໄດ້ຊົມນຳກັນເນາະ. ບັນຍາກາດບ່ອນບາຈິດເຮັດງານເປັນປະມານນີ້ເດີເນາະພີ່ນ້ອງເອີຍ. ມື້ນີ້ລູກຄ້າງຽບມື້ນີ້ເນາະ ບໍ່ຄ່ອຍມີລູກຄ້າ. ເອົາ ຝາກມາອຸດໜູນແດ່ເດີເນາະພີ່ນ້ອງເອີຍ.